ສະເດັດເດີ ສະເດັດອອກມາແລ້ວ ຂ້ານ້ອຍຂໍໂທດຂໍອະໄພ ເພາະວ່າຢາກໃຫ້ອອກມາ ຮ້ອງຫາຢູ່ຕະຫຼອດເວລາ. 10 years San Diego California San Diego ເນາະ ຄາລິຟໍເນຍນັ້ນແຫຼະເນາະ ນັ້ນແຫຼະ. ຂອບໃຈທ່ານຜູ້ມາ San Diego San Diego ເນາະ ແຕ່ໃກ້ຄາລິຟໍເນຍ ຂອບໃຈຫຼາຍໆ. ມີພໍ່ຕູ້ໜຶ່ງ ລາວກໍຢູ່ຫັ້ນ ຢູ່ San Diego ນັ້ນແຫຼະ ລາວກໍໂທມາແຕ່ຫັ້ນແຫຼະ. ຊິໄປຢາມລາວເລີຍຊະ ຄັນໄປໂອກາດໜ້າເດີ ຊິໄປຢາມ ຖ້າມີໂອກາດ ຖ້າບໍ່ຂັດຂ້ອງຫຍັງອີ່ຫຼີນະ ບໍ່ແມ່ນເວົ້າໄວ້ກ່ອນເນາະ ຄົນເຮົາກໍບໍ່ຮູ້ຈັກວ່າຊິຕິດຫຍັງ ວຽກຫຍັງເນາະ ຖ້າວ່າວ່າງ ເວລາວ່າງນັ້ນໄປເຮັດ ໄປແນ່ນອນເນາະ. ຢາກໄປສະໜັບສະໜູນ ຢາກໄປໃຫ້ຫຼາຍໆຄົນມາ ຕ້ອງປະກາດໃຫ້ຫຼາຍໆຄົນມາ ປະກາດທົ່ວທຸກແຫ່ງທຸກຫົນ ມາຈົນມືດຟ້າມົວດິນພຸ້ນ ມາຮ້ອງເພງຊາດລາວນະ ລຽນແຖວກັນ ມັນໄດ້ເປັນຫຼາຍພັນຄົນຮ້ອງເພງຊາດລາວ ເປັນຕົວຢ່າງໃນອາເມລິກາ. ສາທຸ ຂໍໃຫ້ມີອະພິນິຫານເດີ ລາຊະວົງມາບ່ອນໃດນໍ ເພິ່ນມາບ່ອນໃດ ໃຫ້ໄປຮ້ອງນຳເພິ່ນຈັກ 10,000 ຄົນ 20,000 ຄົນພຸ້ນເດີ ພີ່ນ້ອງເດີ. ເອົາໂລດ ອັນນີ້ແຫຼະການຕໍ່ສູ້ແບບພະລັງງຽບ ພີ່ນ້ອງ ເອົາພະລັງງຽບ ບໍ່ຕ້ອງປະກາດໂຕ ມາໂລດ ພະລັງງຽບ ບໍ່ຕ້ອງເວົ້າວ່າຕໍ່ສູ້ ມາຮ້ອງເພງ ມາສະໜັບສະໜູນ ມາຢ້ຽມຢາມ. ນີ້ລະ ແມ່ນ ຄັນອອກເຮືອນລະແມ່ນອອກເງິນລະເສຍເງິນໂລດ ແມ່ນ ຄັນເຂົ້າໃຈແບບນີ້ແຫຼະ. ດັ່ງນັ້ນແລ້ວ ຂ້າພະເຈົ້າຈຶ່ງໄດ້ການເຫັນໃຈນັ້ນ ເພາະວ່າເດີນສາຍມານີ້ມັນຫຼາຍປີແລ້ວ ເຮັດວຽກນີ້ນະ ທຸກສິ່ງທຸກຢ່າງ ແມ້ແຕ່ພິມປຶ້ມ ຄືຂ້າພະເຈົ້າເວົ້າເມື່ອກີ້ນີ້ນະ ນີ້ນະ ປຶ້ມພິມ ປຶ້ມພາສາລາວໃຫ້ເດັກນ້ອຍ ຂ້າພະເຈົ້າ 3,500 ໄດ໋ນີ້ນະ 3,000 ເຫຼັ້ມ ຖືກເຫຼັ້ມລະດອນ ຖືກເຫຼັ້ມລະດອນໄດ໋ ເຮັດເພື່ອລູກເພື່ອຫຼານເດ້ ນີ້. ແຕ່ວ່າຂ້າພະເຈົ້າບໍ່ມີແວັກຊົງອັງເກລ ແຕ່ມີແວັກຊົງຝຣັ່ງເສດ ພີ່ນ້ອງ ມີລາວຝຣັ່ງເສດ. ຖ້າມີເງິນຢາກເຮັດແວັກຊົງຝຣັ່ງເສດອັງເກລອີກ ແຕ່ວ່າຂ້າພະເຈົ້າເຫັນຜູ້ໜຶ່ງຢູ່ອາເມລິກາ ເພິ່ນເຮັດເປັນເວັບໄຊ ເວົ້າສອນພາສາລາວ. ລູກຂ້າພະເຈົ້າຂຽນພາສາລາວໄດ້ກໍຍ້ອນອັນນີ້ ປຶ້ມຫົວນີ້ແຫຼະ ຂຽນໄດ້ອ່ານໄດ້ ບໍ່ໄດ້ຮຽນແຕ່ຂຽນໄດ້ອ່ານໄດ້ ແປກບໍ່? ຍ້ອນປຶ້ມຫົວນີ້ນະ. ແຕ່ຄົນລາວຫັ້ນບໍ່ໃສ່ໃຈ ມາເອົາເດີ ຄົນລາວມົງເຣຍນະ ຜູ້ໃດຢາກໄດ້ ຊິເອົາໃຫ້ຟຣີ ຊິແຈກຟຣີເດີ ມາເອົາ ຊິເອົາໃຫ້ ຄັນໃຫ້ລູກໃຫ້ຫຼານນັ້ນ ຂ້າພະເຈົ້າຊິເປັນພໍ່ຕູ້ແຈກລູກແຈກຫຼານໃຫ້ຮຽນພາສາລາວເນາະ. ມາບາດນີ້ມາເວົ້າເລື່ອງລະບອບຜະເດັດການໃນໂລກນີ້ ໃກ້ຈະລົ້ມສະຫຼາຍ ພີ່ນ້ອງ ໃກ້ຈະລົ້ມສະຫຼາຍ ມັນເກີດຂຶ້ນແລ້ວ. ດຽວຈະເວົ້າເລື່ອງທີ່ວ່າ ຕາລີບານກະຕີກັນກັບປາກີ ຕາລີບານຕີກັບປາກີ ເຜົ່າປັສຕູນຂອງປາກີ ກະບົດປາກີສະຖານ. ປາກີສະຖານນີ້ເຄີຍຊ່ອຍເຫຼືອເຜົ່າປັສຕູນຕາລີບານໃນອັຟການິສະຖານ ແຕ່ສຸດທ້າຍ ຕາລີບານເຫຼົ່ານັ້ນກະບົດທໍລະຍົດປາກີສະຖານ ກໍ່ສົງຄາມ. ດັ່ງນັ້ນ ອັນໂດນັລ ທຣຳເວົ້າວ່າຢາກໄດ້ຖານທັບບັກຣາມນະ ແມ່ນບໍ່? ບັກຣາມບໍ່ພີ່ນ້ອງ? ບັກຣາມເນາະ ອາດຈະບໍ່ໄກຄວາມຈິງໃດ໋ພີ່ນ້ອງ. ເບິ່ງແລ້ວນີ້ສົງໄສປາກີຈະຍຶດອັຟການິສະຖານໃນອະນາຄົດເດ້ ຮ່ວມມືກັບອາເມລິກາ ບໍ່ຈັກແລເດີພີ່ນ້ອງ ເພື່ອຈະເອົາເອເຊຍນີ້ເປັນຖານທັບບັກຣາມ. ເພາະວ່າປາກີກັບອາເມລິການະເປັນພັນທະມິດກັນນະ. ນີ້ ອັນນີ້ເລື່ອງປາກີກັບຕາລີບານລົບກັນ ອາດຈະທຳໃຫ້ອາເມລິກາໄດ້ return back to Afghanistan ອີກ. ອັນນີ້ແຫຼະພີ່ນ້ອງ ຂອບໃຈຍາລຸງໂພທີ່ໃຫ້ຂໍ້ມູນເນາະ. ນຳຜິດກັນເລື່ອງຫຍັງ? ຜິດກັນເລື່ອງຊາຍແດນ ເພາະວ່າມັນຄ້າຍໆຄືລາວເຮົານີ້ ຄົນປັສຕູນ ອັນນີ້ກໍຄົນລາວ ເຜົ່າລາວ ລາວເບື້ອງໜຶ່ງຢູ່ອີສານ ຢູ່ໄທ ລາວເບື້ອງໜຶ່ງຢູ່ປະເທດລາວ ມັນລະເປັນແບບນີ້. ແຕ່ລາວເຮົານີ້ບໍ່ຜິດກັນ ຍ້ອນວ່າເຮົາສາສະໜາດຽວກັນ ເຮົາເປັນພີ່ນ້ອງກັນ ໄປມາຫາສູ່ກັນ ຢູ່ຝັ່ງໃດກໍໄດ້ ປະເທດໃດກໍໄດ້ ເລີຍບໍ່ມີບັນຫາ. ກັບມັນມີນ້ຳຂອງຂັ້ນແດ່ ມັນບັນຫາເລີຍນ້ອຍລົງ. ມີແຕ່ໄຊຍະບູລີກັບຈຳປາສັກທີ່ເປັນຟາກເບື້ອງນັ້ນ. ນີ້ກໍເປັນອັນໜຶ່ງທີ່ວ່າບໍ່ໄດ້ຜິດກັນ. ເຄີຍຜິດກັນເທື່ອໜຶ່ງແລ້ວກໍແກ້ໄຂໄດ້ເນາະ. ນະ ແລະ ປັສຕູນຝັ່ງປາກີກັບປັສຕູນຝັ່ງອັຟການິສຖານ ກໍຢູ່ຄົນລະເບື້ອງ. ພ້ອມດ້ວຍພີ່ນ້ອງລາວທຸກທ່ານ ສະບາຍດີປຸລະເນາະ ສະບາຍດີເຊເພ. ນີ້ ເວົ້າເລື່ອງປາກີກ່ອນເນາະ ເພື່ອບໍ່ຢ່າລືມ. ໂງ່ມາຮອດທ້າວທອງລຸນ ແລ່ນໄປ. ຂ້າພະເຈົ້າເວົ້າມື້ວານນີ້ກໍຍັງບໍ່ໄດ້ຊັດ ເພາະວ່າຂັບລົດໄປນຳ ເວົ້າໄປນຳເລີຍ ບໍ່ຄັກ. ໄປເຮັດວຽກມັນຟ້າວເດ້ເນາະ. ທ້າວທອງລຸນແລ່ນໄປເກົາຫຼີເໜືອ ເຂົາປູພົມແດງຮັບຕ້ອນເພິ່ນ. ເພິ່ນກໍມາໂຄສະນາໃນໜັງສືພິມ ໃນຂ່າວທີວີໂທລະທັດ ອວດອ້າງປະຊາຊົນວ່າ ບໍ່ມີຄັ້ງໃດຍາມໃດທີ່ຈະໄດ້ມີກຽດສັກສີຂະໜາດນີ້. ຍິ່ງໃຫຍ່ທີ່ສຸດ ເພິ່ນວ່າຄົນລາວ ໄປຫາປະເທດມືເປື້ອນເລືອດ ຂ້າປະຊາຊົນຕົວເອງເປັນຜັກເປັນປາ ເອົາປະຊາຊົນຕົວເອງໄປຕາຍແທນຣັດເຊຍ ໄປຕາຍຢູ່ໃນຢູເຄຣນເປັນຫຼາຍໝື່ນຄົນ ໄປບາດເຈັບຂາກຸດແຂ້ງຂາດ. ນີ້ຄືຜູ້ນຳມືເປື້ອນເລືອດ ບັກກິມ. ແຕ່ນາຍທອງລຸນບໍ່ກະໜຽມຄີງ ບໍ່ອາຍໂຕເອງ, ນ້ຳຖ້ວມປະເທດໂຕເອງຢູ່, ປະຊາຊົນຍາກຈົນຢູ່, ກໍແລ່ນໄປ ແລ່ນໄປ. ພາສາລາວງ່າຍໆ ຜົມກໍອ່ານໄດ້ ໄມ່ໄດ້ຮຽນເປັນຫຼັກສູດອະໄລເລີຍຄັບ. ກໍເໝືອນດັ່ງຄົນລາວທີ່ອ່ານພາສາໄທໄດ້ ໄມ່ໄດ້ຮຽນເລີຍກໍໄດ້ນັ້ນແຫຼະ ເພາະວ່າເຮົາເປັນຄົນຍາດໃກ້ກັນໃຊ່ໄໝ? ແມ່ນບໍ່ລະ? ຕາຕາຣາ ຕາຣາ ຕາຣາ ເຮົາເປັນຍາດກັນ ມັນເຄືອຍາດກັນ ມັນເຂົ້າໃຈກັນໄດ້. ນີ້ແຫຼະ ລາວກໍອ່ານພາສາໄທໄດ້ ໄທກໍອ່ານພາສາລາວໄດ້ ເພາະວ່າມັນເປັນຍາດກັນ ມັນໃກ້ກັນເນາະ. ໃຫ້ເຂົ້າໃຈຈັ່ງຊັ້ນເດີ. ສະບາຍດີແສງອຸໄທ ສະບາຍດີປະຢູນ. ດັ່ງນັ້ນພີ່ນ້ອງ ໃນເມື່ອນາຍທອງລຸນໄປແບບນັ້ນ ແລ້ວມາໂຄສະນາ ພູມໃຈ ເພາະວ່າຜີເຜດກັບຜີປອບໄປພົບກັນ ປອບກັບເຜດໄປພົບກັນນີ້ ມັນກໍເວົ້າພາສາຜີພາສາເຜດມັນນັ້ນແຫຼະ ພາສາປອບມັນແຫຼະ ຜີຍັກຜີໂຄມັນນັ້ນແຫຼະ. ມັນກໍຊິໄປໂຄສະນາວ່າ ກູໄດ້ກິນຕັບປະຊາຊົນ ບັກນັ້ນກໍກູໄດ້ດູດເລືອດປະຊາຊົນ ມັນຈະໄປສົນທະນາກັນເລື່ອງນັ້ນ. ກູໄດ້ຂ້າປານນັ້ນ ກູໄດ້ຂ້າຜູ້ນີ້ ກູໄດ້ປິດປາກຜູ້ນັ້ນ ກູໄດ້ປິດປາກຜູ້ນີ້. ບັກທອງລຸນກໍໄດ້ ເອົາແບບເກົາຫຼີເໜືອ. ນີ້ ປະຫວັດສາດຈື່ຈຳເອົາໄວ້ເດີ ໂລກນີ້ເດີ. ຕາຍຊາດໃດເກີດຊາດໃດ ກໍໃຫ້ບັກທອງລຸນນັ້ນຕົກນະລົກໝົກໄໝ້ ໂປໂລຫົວຂຶ້ນມາ ກາເຈັດເລັບ ເຈັດ ກາສົບເລັບສົບທອງ ສັບກະບານຫົວມັນ ບໍ່ໃຫ້ມັນຟູຂຶ້ນມາ. ກຽດຕະກຸນຄຸນຊາດມັນຕົກລົງຢູ່ພື້ນສ້ວມພຸ້ນ ພວກນີ້ນະ. ຜົມກໍອ່ານໄດ້ໝົດແລ້ວ ແຕ່ບາງອັນຍັງບໍ່ເຂົ້າໃຈ. ໄມ່ເປັນໄລ ຟັງລຸງເວົ້າທຸກມື້ທຸກມື້ ເຂົ້າໃຈເສຍພີ. ເຂົ້າໃຈໄປເອງ. ລຸງອ່ານໄດ້ແນວໃດລະ ອ່ານພາສາໄທ ດູໜັງສືພິມ ຟັງຂ່າວໂທລະທັດ ຮຽນນຳອັນນັ້ນແຫຼະ. ແຕ່ເລກ ລຸງອ່ານເລກ 9 ຍັງຜິດເດ້. ລາງເທື່ອລຸງອ່ານບໍ່ອອກເລກ 9 ເປັນຫຍັງ ເພາະຫົວປິ່ນໄປປິ່ນມານະ ຄິດລົງວ່າເລກ 2 ບໍ່ ຫຼືເລກຫຍັງບໍ່ ລາງເທື່ອນະ ກໍມີແຕ່ຕົວເລກຫັ້ນລະລຸງຄາ ແນວອື່ນກໍຊິບໍ່ຄາປານໃດ. ເພິ່ງດູຂ່າວເມື່ອກີ້ເອງ ຊ້ອມລົບກັບຣັດເຊຍລ່າສຸດ. ນັ້ນແຫຼະ. ດັ່ງນັ້ນພີ່ນ້ອງ ເລື່ອງທ້າວທອງລຸນນີ້ ອັນແນວດີມັນບໍ່ເບິ່ງ ແນວດີມັນບໍ່ຮຽນ ແນວປ່ຽນແປງ ແນວຢູ່ຊຸ່ມກຸມເຢັນ ມັນບໍ່ຍອມຮັບ. ບັກສັນດານສັດອັນນີ້ນະພີ່ນ້ອງ ມັນບໍ່ຍອມຮັບໃດ ບັກສັນດານທອງລຸນນີ້ໃດ. ມັນໄປຊອກເອົາແຕ່ແນວບໍ່ດີ. ມັນຊິຊ້ອມລົບ ອີ່ຫຍັງກະຢ່າເນາະ ແຕ່ວ່າອາເມລິກາມີບົດບາດແນ່ນອນໃນອັນນັ້ນ ລຸງຊິເວົ້າມື້ໜ້າເດີ້. ດັ່ງນັ້ນ ໃນເມື່ອບັກທອງລຸນມັນເປັນແບບນີ້ແລ້ວ ປະເທດມັນກໍເປັນແບບນີ້ ພາຍໃຕ້ການນຳມັນກໍເປັນແບບນີ້ ມັນເປັນ puppet yes ມັນເປັນ puppet ໃຫ້ຣັດເຊຍ ເປັນ puppet ໃຫ້ຈີນ ເປັນ puppet ໃຫ້ແກວ ເປັນຫຸ້ນເຊີດ ພາສາລາວນັ້ນນະ ນີ້ ມັນເປັນຫຸ້ນເຊີດ. ດັ່ງນັ້ນພີ່ນ້ອງ ຖ້າຄົນລາວນີ້ນະ ໃນອາເມລິກາເປັນຕົວຢ່າງ ການາດາເປັນຕົວຢ່າງ ຂ້າພະເຈົ້າຂໍວອນໄຫວ້ເທວະດາຟ້າອິນ ພະພົມຍົມມະລາດ ສະບາຍດີນ້ອງລັດດາວອນ ໃຫ້ດົນບັນດານຈິດໃຈຄົນລາວປ່ຽນໃໝ່ ສະໜັບສະໜູນກັນໃໝ່ເດີ້ ເທວະດາເອີຍ ຊ່ອຍຂ້ານ້ອຍແດ່ເດີ້. ຂໍໃຫ້ດວງວິນຍານຂອງບັນພະບຸລຸດລາວທີ່ລົ້ມຫາຍຕາຍຈາກໄປ ຂໍໃຫ້ວິນຍານຂອງທຸກຕົນທຸກພະອົງພະເຈົ້າແຜ່ນດິນ ແລະ ຂໍໃຫ້ຄຸນພະຄຸນເຈົ້າ ຄຸນສິນຄຸນທຳ ຄຸນເທວະດາ ຄຸນພະຟ້າ ຄຸນພະອິນ ພະພົມຍົມມະລາດ ຂໍໃຫ້ຊ່ອຍຂ້າພະເຈົ້າບັນດານໃຈຄົນລາວໃຫ້ໃສສະອາດຂຶ້ນ ໃຫ້ກວ້າງຂຶ້ນ ໃຫ້ເຫັນ ໃຫ້ດວງຕາເຫັນທຳ ແລະ ໃຫ້ເຂົ້າໃຈຄວາມຈິງ ໃຫ້ຊື່ສັດ ໃຫ້ຊ່ອຍກັນ ແລະ ກະລວມຕົວກັນສະໜັບສະໜູນລາຊະວົງລ້ານຊ້າງຫົງຂາວ. ຂ້າພະເຈົ້າເວົ້າດ້ວຍໃຈຈິງ ມີໂອກາດເພິ່ນກັບມາ ຂ້າພະເຈົ້າຈະຄອນແທັກເພິ່ນ ຫາພະຍາຍາມເພື່ອອະທິບາຍວ່າ ມັນຍັງມີໂອກາດທີ່ຄົນລາວຈະໜູນເພິ່ນ. ເພິ່ນຢາກໄດ້ຄົນ ເພິ່ນບໍ່ຕ້ອງລີ້ ເພິ່ນໄປແບບນັ້ນແລ້ວ ດີແລ້ວ ເຮົາດີໃຈແລ້ວເດີ້. ສະບາຍດີຊົມພູ. ນີ້ແຫຼະ ເພິ່ນອອກມາແລ້ວເດີ້ ລູກຫຼານເດີ້. ເຄື່ອນໄຫວຊ້າໆ ຂໍໃຫ້ເພິ່ນສຳເລັດຜົນເດີ້ ລິງນ້ອຍເດີ້. ເຈົ້າກໍເອົາໃຈຊ່ອຍເດີ້ ເຈົ້າຢູ່ລາວ ລູກຫຼານຢູ່ລາວກໍໃຫ້ເອົາໃຈຊ່ອຍເດີ້. ເພິ່ນພາຮ້ອງເພງຊາດກໍຮ້ອງນຳເພິ່ນເດີ້. ຂ້າພະເຈົ້າໂພສໄປເລື້ອຍໆ ເພິ່ນພາຮ້ອງເພງຊາດນະ ເລີ່ມຕົ້ນ ທຸກສິ່ງທຸກຢ່າງຕ້ອງເລີ່ມແຕ່ນ້ອຍແບບນັ້ນແຫຼະ. ກະທວນໄຟຄືກັນ ກໍ່ກອງນ້ອຍໆ ເອົາຂີ້ຝອຍຍັດໃສ່ ເອົາໃບໄມ້ຍັດໃສ່ ເອົາງ່າໄມ້ຍັດໃສ່ ກາຍເປັນໄຟກອງໃຫຍ່. ໃຫ້ເພິ່ນສຳເລັດເດີ້. ສາທຸ ຂໍໃຫ້ດວງວິນຍານຊ່ອຍເພິ່ນເດີ້ ດວງວິນຍານບັນພະບຸລຸດທັງຫຼາຍ ຕັ້ງແຕ່ຕັ້ງແຜ່ນດິນລາວລ້ານຊ້າງມານີ້ ຂໍໃຫ້ລຸກຂຶ້ນມາຊ່ວຍ ລຸກຂຶ້ນມາໜູນເພິ່ນເດີ້. ສາທຸ. ໃຫ້ມາໜູນພະອົງເດີ້ ໃຫ້ພະອົງມີລິດມີເດດແກ້ວກ້າດັ່ງຕາເວັນ. ຫຼຽວເບິ່ງໝູ່ມານສັດຕູ ໃຫ້ໄຟມາໄລກັນໄໝ້ເຂົາເບິດ ໃຫ້ເຂົາຮ້ອນເຂົາຮົນ ເຂົາຢູ່ບໍ່ໄດ້ ໃຫ້ເຂົາຊັກເຂົາດີ້ນ ໃຫ້ເຂົາລົນຫາທີ່ຕາຍເດີ້ ພວກໂຈນນີ້ນະ. ນີ້ບັກທອງລຸນເນາະ. ນັ້ນແຫຼະ ຂອບໃຈລະ ອັນລິງນ້ອຍເດີ້ ຂອບໃຈ. ຜູ້ໃດຢາກຝາກຫາລາຊະວົງນັ້ນ ໝາຍຄວາມວ່າເຂົ້າມາລວມກັນທີ່ນີ້ ເພາະວ່າອັນນີ້ ຂ້າພະເຈົ້າຈະເປັນສື່ສານສູນກາງຊ່ວຍລາຊະວົງຢູ່ນີ້. ເພິ່ນໄປທາງໃດກໍຕາມ ຈົນກວ່າເພິ່ນຍ່າງມາຫາເຮົາພຸ້ນແຫຼະ. ຄັນເພິ່ນຢາກມາຫາລຸງນີ້ ເພິ່ນບໍ່ຍາກດອກ. ສຸນທະລາ ເອົາໄປຢາມຈັກມື້ແດ່ເດີ້. ຂ້າພະເຈົ້າກໍໂດຍ ໂດຍ ໂດຍໂລດແຫຼະ. ຊິໄປທຳກອງບຸນກະຖິນເດີ້ ມາໂລດແຫຼະ. ຄັນເພິ່ນມາເຮັດບຸນກະຖິນນີ້ນະ ຂ້າພະເຈົ້າຕັ້ງເປັນສະປອນເຊີສ່ວນໜຶ່ງໃຫ້ເພິ່ນໂລດນະ. ຊິໄປຫາສະປອນເຊີໃຫ້ ໃຫ້ເພິ່ນມາກອງກະຖິນປີໜ້າ. ໃຫ້ພະອົງມາກອງກະຖິນເດີ້ ຂ້ານ້ອຍເດີ້ ປີໜ້າເດີ້ ເດືອນນີ້ແຫຼະມາກອງກະຖິນ. ກອງກະຖິນຂອງພະອົງນັ້ນມາກອງໃຫຍ່ເລີຍແຫຼະ ກອງໃຫຍ່ໂລດ ມາທົ່ວໂລກເລີຍແຫຼະ ພີ່ນ້ອງ ເຊື່ອໂລດ. ເຊື່ອບໍ່? ຜູ້ໃດແນ່ເຊື່ອຫັ້ນນະວ່າລຸງສຸນທະລາເຮັດໄດ້ນະ? ກອງກະຖິນຈະຫຼັ່ງໄຫຼມາທົ່ວໂລກ. ນີ້ ຄົນກໍຈະບິນມາ ເດີນມາ ຜູ້ຢູ່ໃກ້ກໍຈະເດີນມາ ມາຮ່ວມກອງກະຖິນ. ນີ້ ຈະໄປທອດວັດໃດກໍແລ້ວແຕ່ ແລ້ວວັດໃດໂຊກ ກໍວັດນັ້ນແຫຼະລວຍ. ຄັນແມ່ນຂ້າພະເຈົ້າຖືກເລກຄືມະຫາເສດຖີນີ້ ໂອ້ຍ ຕັ້ງກອງກະຖິນໃຫຍ່ໃຫ້ພະອົງໂລດແຫຼະ. ນີ້ ແຕ່ວ່າສະປອນເຊີຄົນນັ້ນເພິ່ນຊິຕັ້ງຊ່ອຍຢູ່ບໍ່ນໍ? ຂ້າພະເຈົ້າກໍຊິຕິດຕໍ່ຫາມະຫາເສດຖີທີ່ຂ້າພະເຈົ້າເຄີຍຮູ້ຈັກເພິ່ນນີ້ແຫຼະ. ຢາກໄດ້ກອງກະຖິນນາ ຢາກໄດ້ກອງກະຖິນໃຫ້ລາຊະວົງນີ້ນະ ໄດ້ບໍ່? ເທົ່ານັ້ນແຫຼະ. ຢາກໃຫ້ເພິ່ນເປັນສະປອນເຊີໃຫ້ລາຊະວົງກອງກະຖິນ. ບໍ່ໄດ້ເວົ້າຊື່ເພິ່ນເດີ້ ສະປອນເຊີການາດາແລ້ວ ເສດຖີການາດານີ້ ຂ້ານ້ອຍຢາກໄດ້ກອງກະຖິນໃຫ້ພະອົງ ໄດ້ຈັກກອງໃຫຍ່ໆເດີ້ ໄດ້ບໍ່?